ይዲ፣ ዲከን፣ ሰይን። አርኅዎተ መኳንንት። ይዲ፣ ዲከን፣ ሰይን። እለ ትቀውሙ አትሕቱ ርእሰክሙ። ይካ፣ ፕሪስ። እግዚአብሔር ዘለዓለም ማእምር ዘኅቡእ ወዘገሃድ ቅድሜከ። አትሐቱ ርእሶሙ ሕዝብከ ወለከ አግረሩ ቀፈተ ልብ ዘሥጋ። ርኢ ዘእምድልው ማኅደርከ። ባርክ ኪያሆሙ ወኪያሆን አጽምእ ሎሙ እዝነከ ወስምዖሙ ጸሎቶሙ። ወአጽንዕ በኃይለ የማንከ ክድን ወርዳእ እምዓሜ እኩይ ዐቃቤ ሎሙ። ኩን ለሥጋነሂ ወለነፍስነሂ ወስክ ሎሙሂ ወሎንሂ ሃይማኖተከ ወፈሪሆተ ስምከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወይእዜ ይእዜኒ ወዘልፈኒ ወለዓለመ ዓለም። ይዲ፣ ዲከን፣ ሰይን። ስግዱ ለእግዚአብሔር በፍርሃት ቅድሜ። እግዚኦ ንሰግድ ወንሴብሐከ። ጸሎተ ንስሐ፣ benediction። እግዚኦ እግዚአብሔር አብ አኃዜ ኵሉ ዓለም አንተ ውእቱ ዘትፌውስ ቍስለ ነፍስነ ወሥጋነ ወመንፈስነ። እስመ አንተ ትቤ በአፈ ዋሕድ ወልድከ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘትቤሎ ለአቡነ ጴጥሮስ አንተ ኰኵሕ ወዲበ ዛቲ ኰኵሕ አሐንጻ ለቤተ ክርስቲያንየ ቅድስት ወኢይክልዋ አናቅጸ ሲኦል አማስኖታ። ወአንቀልቅሎታ ወለከ እሁበከ መራኁተ ዘመንግሥተ ሰማያት። ዘአሠርከ በምድር ይኩን እሱረ በሰማያት ወዘፈታሕከ በምድር ይኩን ፍቱሐ በሰማያት። ወይኩኑ ፍቱሓነ ወግዑዛነ ኵሎሙ አግብርቲከ ወአእማቲከ በበአስማቲሆሙ በአፉሁ ለመንፈስ ቅዱስ። ወበአፈ ዚአየኒ አነ ገብርከ ኃጥእ ወአባሲ እመሂ በአእምሮ አው በኢያእምሮ ገብሩ። ዕቀቦሙ እግዚኦ ወተማኅፀኖሙ ለእሉ አግብርቲከ አበውየ ወአኀውየ ወአኃትየ ወዓዲ ለትሕትና ዚአየ አነ ገብርከ ኃጥእ ወአባሲ ፍትሐኒ። ወይኩኑ ፍቱሓነ ወግዑዛነ እምአፈ ሥሉስ ቅዱስ አብ ወወልድ ወመንፈስ ቅዱስ ወእምአፈ ዚአየኒ አነ ገብርከ ኃጥእ ወአባሲ። ኦ መሐሪ ወመስተሣህል ወመፍቀሬ ሰብእ እግዚአብሔር አምላክነ ዘተአሐትት ኃጢአተ ዓለም ተወከፍ ንስሐሆሙ ለአግብርቲከ ወአእማቲከ ወአሥርግ ላዕሌሆሙ ብርሃነ ሕይወት ዘለዓለም ወስረይ ሎሙ እግዚኦ ኵሎ ኃጢአቶሙ። እስመ ኄር አንተ ወመፍቀሬ ሰብእ ኦ እግዚአብሔር አምላክነ መስተሣህል ርሑቀ መዓት ወብዙኀ ምሕረት ወጻድቅ ስረይ ሊተ ኃጢአትየ ለገብርከ። ወለኵሎሙ አግብርቲከ ወአእማቲከ አድኅኖሙ እምኵሉ አበሳ ወመርገም ለእመ አበስነ ለከ እግዚኦ እመሂ በቃልነ ወእመሂ በምግባርነ ወእመሂ በሕሊናነ ኅድግ ወስረይ ወአናስሒ ወተሣሃል እስመ ኄር አንተ ወመፍቀሬ ሰብእ እግዚአብሔር አምላክነ እግዚኦ። ኦ እግዚኦ ረስየነ ፍቱሓነ ወግዑዛነ ወለኵሎሙ ሕዝብከ ወፍትሖሙ ወሊተኒ ለኃጥእ ገብርከ ፍትሐኒ። ተዘከሮሙ እግዚኦ ለአበው ርእሰ ሊቃነ ጳጳሳት አባ ማትያስ ወብፁዕ ሊቀ ጳጳስነ አባ ዘካርያስ አመ አምላክነ ዐቂበ ዕቀቦሙ ለዓመታት ብዙኅ ዓመታት ለውዋ በጽድቅ ወሰላም። ተዘከራ እግዚኦ ለሀገርነ ኢትዮጵያ ወዕቀባ በጽድቅ ወሰላም ሀገረ ፀራ ወጸላእታ ፍጡነ። ተዘከር እግዚኦ ሊቃነ ጳጳሳት፣ ጳጳሳት፣ ኤጲስቆጶሳት፣ ቀሳውስት ወዲያቆናት አናጉንስጢሳውያን ወመዘምራን ደናግል ወመነኮሳት ኄራት ወእጓለ ማውታ ዕድ ወአንስት አእሩግ ወሕፃናት ወኵሎሙ ሕዝበ ክርስቲያን እለ ሀለዉ ወቆሙ ውስተ ዛቲ ቤተ ክርስቲያን ቅድስት አጽንዖሙ በሃይማኖተ ክርስቶስ። ተዘከሮሙ እግዚኦ ለኵሎሙ አበዊነ ወአኀዊነ ወአኃቲነ እለ ኖሙ ወአዕረፉ በርትዕት ሃይማኖት ወለነኒ አድኅነነ እምኵሉ አበሳ ወመርገም ወእምኵሉ ጌጋይ ወእምኵሉ ክሕደት ወእምኵሉ መሐላ ወሐሰት ወእምኵሉ ግዘት ወእምተደምሮ ብዕል ወርኩስ ምስለ አርአውያን ወአረማውያን። ጸግወነ እግዚኦ ጥበበ ወኃይለ ልበ ወልቡና ወአእምሮ ከመ ንርሐቅ ወንጕየይ እስከ ዝሉፍ ለዝሉፉ እምኵሉ ምግባራቲሁ ለሰይጣን ዘያሜክር። ሀበነ እግዚኦ ንግበር ፈቃደከ ወሥምረተከ በኵሉ ጊዜ ወጸሐፍ አስማቲነ ውስተ መጽሐፈ ሕይወት ውስተ መንግሥተ ሰማያት ኵሎሙ ሕዝበ ክርስቲያን ወኵሎሙ ቅዱሳን ወሰማዕት በኢየሱስ ክርስቶስ እግዚእነ ዘቦቱ ለከ ምስሌሁ ምስለ ቅዱስ መንፈስ ስብሐት ወይእዜኒ ወዘልፈኒ ወለዓለመ ዓለም አሜን። ዲከን ዲያቆን ይበል። ነጽር ይዲ priest ይበል ካህን። ቅድሳት ለቅዱሳን። ይህ ይበል ሕዝብ people say። አሐዱ አብ ቅዱስ አሐዱ ወልድ ቅዱስ አሐዱ ውእቱ መንፈስ ቅዱስ። ይካ priest say። እግዚአብሔር ምስለ ኵልክሙ። ይህ ይበል ሕዝብ people። ምስለ መንፈስከ። ካህን ይበል እግዚኦ ሦስት ጊዜ። People say እግዚኦ። Lord have mercy upon us. First priest. እግዚኦ መሐረነ ክርስቶስ። People say። ሕዝብ ይበል። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። Priest again. እግዚኦ። ካህን። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ እግዚኦ መሐረነ ክርስቶስ። People. እግዚኦ መሐረነ ክርስቶስ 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 እግዚኦ መሐረነ ክርስቶስ። Priest. እግዚኦ መሐረነ ክርስቶስ። People two. እግዚኦ መሐረነ ክርስቶስ። Deacon. ለውስተ ንስሓ ሀሎክሙ አትሕቱ ርእሰክሙ። Priest ካህን። እግዚአብሔር አምላክነ ነጽር ዲበ ሕዝብከ እለ ውስተ ንስሓ ሀለዉ ተሣሀሎሙ በከመ ዕበየ ሣህልከ ወበከመ ብዝኀ ምሕረትከ ደምስስ አበሳሆሙ ክድኖሙ ወዕቀቦሙ እምኵሉ እኩይ ወቤዙ ነፍሳቲሆሙ በሰላም። አሕጺረከ ዘቀዳሚ ምግባሮሙ ደምሮሙ ውስተ ቤተ ክርስቲያንከ ቅድስት በሞገሱ ወምሕረቱ ለዋሕድ ወልድከ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘቦቱ ለከ ምስሌሁ ምስለ ቅዱስ መንፈስ ስብሐት ወይእዜኒ ወዘልፈኒ ወለዓለመ ዓለም። ይዲ deacon ተንሥኡ ለጸሎት። People. እግዚኦ ተሣሃለነ። ካህን priest። ሰላም ለኵልክሙ ሕዝብ። People. ምስለ መንፈስከ። ይካ priest። ሥጋ ቅዱስ ዘበአማን ዝውእቱ ዘእግዚእነ ወአምላክነ ወመድኃኒነ ኢየሱስ ክርስቶስ ዘይትወሀብ ለሕይወት ወለመድኃኒት ለስርየተ ኃጢአት ለእለ ይነሥኡ እምኔሁ በአሚን። People. አሜን። ደም ክቡር ዘበአማን ዝውእቱ ዘእግዚእነ ወአምላክነ ወመድኃኒነ ኢየሱስ ክርስቶስ ዘይትወሀብ ለሕይወት ወለመድኃኒት ወለስርየተ ኃጢአት ለእለ ይትመጠዉ እምኔሁ በአሚን። People. አሜን። እስመ ውእቱ ሥጋሁ ወደሙ ለአማኑኤል አምላክነ ዘበአማን። People. አሜን። ይካ priest። አአምን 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 ወእትአመን እስከ ደኃሪት እስትንፋስ ከመ ዝንቱ ውእቱ ሥጋሁ ወደሙ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ዘነሥአ እምእግዝእትነ ኩልነ ቅድስት ድንግል ወክልኤ ማርያም ወረሰዮ አሐደ ምስለ መለኮቱ ዘእንበለ ትውስሕት ወኢትድመት ዘእንበለ ፍልጠት ወውላጤ ወኮነ ሰማዕተ በስም ሠናይ በመዋዕለ ጲላጦስ ጴንጤናዊ ወመጠዎ በእንቲአነ ወበእንተ ሕይወተ ኩልነ። አሜን። ይካ። አአምን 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 ወእትአመን ከመ ኢተፈልጠ መለኮቱ እምትስብእቱ ወኢአሐተ ሰዓተ ወኢከመ ቅጽበተ ዓይን አላ መጠዎ በእንቲአነ ለሕይወት ወለመድኃኒት ወለስርየተ ኃጢአት ለእለ ይትመጠዉ እምኔሁ በአሚን አሜን። አአምን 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 ወእትአመን ከመ ዝንቱ ውእቱ ሥጋሁ ወደሙ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ዝውእቱ ዘሎቱ ይደሉ ክብር ወስብሐት ወስግደት ምስለ አቡሁ ኄር ሰማያዊ ወመንፈስ ቅዱስ ማሕየዊ ይእዜኒ ወዘልፈኒ ወለዓለመ ዓለም አሜን። አምላኪየ እግዚአብሔር አምላኪየ ናሁ ሥጋ ወልድከ መሥዋዕት ዘያሠምረከ ወበዝንቱ አናሕሲ ሊተ ኵሎ ኃጢአትየ እስመ በእንቲአየ ሞተ ወልድከ ዋሕድ ወናሁ ደመ መሲሕከ ንጹሕ ዘተክዐወ በእንቲአየ በቀራንዮ ይኬሊ ህየንቴየ። ዝንቱ ደም ነባቢ ይኩን ሰራዬ ኃጢአትየ ለገብርከ። ተወከፍ ስእለትየ በእንቲአሁ እስመ በእንቲአየ ኵናተ ወቅንዋተ ተወክፈ ፍቁርከ ወሐመ ከመ ያሥምርከ። ወእምድኅረ ድኅንኩ ገብአ ሰይጣን ውስተ ልብየ ወነደፈኒ በአሕጻሁ። ሀበኒ እግዚኦ ምሕረተከ እስመ መስተዋቅእ ጽኑዕ ውእቱ ወበስንቀ ኃጢአት ቀተለኒ። ተበቀል ሊተ እምደፋሪ ዘኢይጸግብ አሰቶትየ እምሕይወትየ አንተ እግዚኦ አንሥአኒ። አንተ እግዚኦ ንጉሥየ ወአምላኪየ ወመድኃኒየ አጽምም ሊተ ቍስለ ነፍስየ ወሥጋየ ለገብርከ። ኦ እግዚእየ ኢየሱስ ክርስቶስ አኮ ዘይደልወኒ ትባእ ታሕተ ጠፈረ ቤትከ ርኩስት እስመ አነ አስተቈጣዕኩከ ወገበርኩ እኩየ በቅድሜከ ወአርኰስኩ ነፍስየ ወሥጋየ ዘፈጠርከ በአርአያከ ወበአምሳሊከ በዐሊወ ትእዛዝከ ወአልቦ ምግባረ ሠናይ ወኢምንትኒ። ወባሕቱ በእንተ ተቸንወትከ ወበእንተ ትስብእትከ በእንተ መድኃኒትየ ወበእንተ መስቀልከ ክቡር ወበእንተ ሞትከ ማሕየዊት ወበእንተ ትንሣኤከ በሣልስት ዕለት እስእለከ ወአስተበቍዐከ ኦ እግዚእ ከመ ታንጽሐኒ እምኵሉ አበሳ ወመርገም ወእምኵሉ ኃጢአት ወርኵስ። ወሶበ እትሜጠው ለምስጢረ ቅድሳቲከ ኢይኩነኒ ለቅሥት ወኢለኵነኔ አላ መሐረኒ ወተሣሃለኒ ወሀበኒ ቦቱ ስርየተ ኃጢአትየ ወሕይወተ ነፍስየ ወሕይወተ ዓለም። በስእለታ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወዮሐንስ መጥምቅ።